ཡ་ཇུ་ལེ་ཞུས་ཏེ་ནང་། ཏེ་ནེ་ད་དེ་རིང་ང་ཏང་ཚང་མའི་སང་ང་ལ་ཏེ་ནེ་ཚོགས་པའི་ནང་བཞུགས་པའི་ནེ་རིན་པོ་ཆེ་ལྷན་རྒྱས་ཚོགས་གཙོ་དང་། ཏེ་ནེ་དགེ་བའི་བཤེས་གཉེན་ལྷན་རྒྱས་དང་ཚོགས་མི་ཡོངས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ་ནང་། འོ་ད་ཏེ་དེ་རིང་ང་ཏང་ཏེ་ནེ་སྔ་ཏོག་ཏེ་ནེ་གོང་ས་ཏེ་ནེ་སྐུ་ཕྲེང་14་པ་ཆེན་པོ་ཏེ་ནེ་རྒྱལ་བ་རིན་པོ་ཆེ་སྐུ་མདུན་ནེ་ཏེ་ནེ་ང་ཏང་བདེན་པ་ད་ལམ་གཙོ་རྣམ་གསུམ་དང་འབྲེལ་ཏེ་བྱང་ཆུབ་སེམས་དཔའི་སྡོམ་པ་སལ་ལ་མཛད་དེ་ཏེ་བོའང་ཏེ་ནེ་དེ་རིང་ང་ཏང་སངས་རྒྱས་བཅོམ་ལྡན་འདས་ཧ་ལེ་ལ་རྫོགས་པའི་སངས་རྒྱས་བཅོམ་ལྡན་འདས་སི་ཏེ་ནེ་དུས་ཆེན་གསུམ་འཛོམས་མི་ཞག་ག་ཏེ་ནེ་བདེན་པ་ད་ང་ཏང་ལ་དྭགས་པ་ཡོངས་དང་ཏེ་ནེ་མ་ནེ་འཛམ་བུ་གླིང་ངི་ཏེ་ནེ་ཆོས་ཞུ་བ་ཆོས་ཞུ་མཁན་ཚང་མ་ལ་ཏེ་ནེ་བདེན་པའི་ད་མ་ནེ་རྗེས་སུ་ཡི་རང་དང་དགའ་བ་སྒོམ་དགོས་ཤེས་ཅན་ཅིག། འོ་ད་ཏེ་མེན་པ་ཏེ་ནེ་དེ་རིང་ང་ཏང་ཏེ་ནེ་ས་དགེ་བཀའ་རྙིང་ཏེ་ནེ་མ་ནེ་བླ་མ་མང་པོ་ཞིག་ཏེ་ནེ་རྩ་བའི་བླ་མ་ཚང་མས་ཏེ་ནེ་བཀའ་དབང་བཀའ་ཆོས་དང་ཏེ་ནེ་དག་ས་ང་ཏང་ཏེ་ནེ་ས་ག་ཟླ་བའི་སྐོར་ལ་ཧ་ལ་ཏེ་ནེ་བི་སཱ་ཁའི་སྐོར་ལ་ཏེ་ནེ་མ་བདེ་མོ་དང་པ་བྱིན་རླབས་ཆེན་པོ་གསུང་ཟབ་མོ་མང་པོ་གསུང་ང་མཛད། འོ་ད་ཏེའི་སྟིང་ནེ་ཏེ་ནེ་སྐུ་མདུན་རྒྱལ་བ་རིན་པོ་ཆེ་ཏེ་ནེ་ང་ཏང་དག་ས་ཏོག་དབྱིབས་ཨི་ཏེ་ནེ་ནད་པའི་ཕི་ཡ་ཏེ་ནེ་ང་ཏང་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་གཟུངས་སྔགས་ཡི་གེ་10་པ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཏེ་ནེ་གང་མང་བསགས་མཛད་ཅེས་ལ་ཏེ་ནེ་སྐུ་མདུན་ནེ་ཏེ་ནེ་པ་ད་ང་ཏང་ཏེ་ནང་ནང་ཏེ་ནེ་ཧི་མ་ལ་ཡའི་རི་རྒྱུད་བོད་ཁ་བ་ཅན་གྱི་ལྗོངས་སུ་ཏེ་ནེ་ཐེག་པ་ཆེན་པོའི་རིགས་སུ་གནས་པ་ཏེ་ནང་ནང་གསང་སྔགས་རྡོ་རྗེ་ཐེག་པའི་རིགས་སུ་གནས་པ་ཚང་མ་ལ་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་གཟུངས་སྔགས་མང་པོ་སྐྱོར་ར་མཛད་ཅེས་ལ་ཏེ་ནེ་ཡང་དང་ཡང་བཀའ་སློབ་བཟང་པོ་ཕེབས་ཏེ་ནོག། འོ་ད་ཚང་མ་ལ་བདེན་པའི་ཏེ་ནེ་རྗེས་སུ་ཡི་རང་ཨིན། འོ་ད་ཏེ་ཀ་ནེ་ང་ཏེ་ནེ་ཡང་ཏེ་ཟུག་ཞིག་ཏེ་ནེ་ང་ཏང་ད་རྗེ་བཙུན་འཕགས་མ་སྒྲོལ་མ་ཞུ་བ་ཅིག་ནང་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་ངོ་སྤྲོད་མདོར་བསྡུས་ཤིག་ང་ཞུ་ངིན་ཅིག་འགྲོ་ཧ་ལ་ལེ། ཏེ་དང་རགས་ཏེ་ད་རྗེ་བཙུན་འཕགས་མ་སྒྲོལ་མ། འོ་ད་ཏེ་ནེ་སྒྲོལ་མ་ཏེ་ནེ་ང་ཏང་སྒྲོལ་མ་སྒྲོལ་ལྗང་བཞུགས་ཏེ་ཨིན་ནང་སྒྲོལ་དཀར་བཞུགས་ཏེ་ཨིན་ནང་སྒྲོལ་སེར་ད་མ་ནེ་ཏེ་ནེ་སྒྲོལ་མའང་ཏེ་ནེ་སྐུ་གསུང་ཐུགས་ཡོན་ཏན་འཕྲིན་ལས་དང་ཏེ་ནེ་སྒྲོལ་མ་21་གི་ཏེ་ནེ་སྐུ་བཞེངས་མཛད་མཁན་དང་ཏེ་ཟུག་མ་མང་པོ་ཞིག་ཡོད་དེ་ནོག། ཏེ་སྐྱོད་པ་སང་ཏེ་ནེ་དང་པོ་ཏེ་ནེ་ང་ཏང་སྒྲོལ་མ་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་ད་ང་ཏང་སྐུ་ཚེ་མཛད་རྣམ་ཙོགས་པོ་ཙ་པིག་ཞིག་དང་འོ་ད་ཏེའི་སྟིང་ནེ་ཏེ་ནེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱའི་ཏེ་ནེ་ང་ཏང་སཾསྐྲྀཏ་ཏེ་ནེ་དག་ས་ང་ཏང་ཚིགས་པོ་ཏེ་ནེ་ང་ཏང་ལ་དྭགས་སི་སྐད་དེ་ནང་ཏེ་ནེ་ཅི་གསུང་ང་ནོག་ཏེ་སྐོར་ལ་ཏེ་ནེ་ངས་དུམ་བུ་ཁ་ཅིག་བཅོས་ཏེ་ང་ཏེ་ནེ་ཞུ་འདོད་ཅིག་བྱུང་། འོ་ད་ཏེ་སང་སྔ་ལ་ཏེ་ནེ་ངས་ད་སྒྲོལ་མ་21། ད་སྒྲོལ་མ་21་མེན་པ་ད་རྗེ་བཙུན་སྒྲོལ་མ་ཁོང་རང་ཧ་ལ་ལེ། ང་ཏང་རྗེ་བཙུན་སྒྲོལ་མ་བོ་ཏེ་ནེ་སུ་བཞུགས་ཏེ་ཨིན་ཀྱག་ཀ་ཟུག་ཞིག་བཞུགས་ཏེ་ཨིན་ཀྱག་ཏེ་སྐོར་ལ་ངས་ངོ་སྤྲོད་ཙ་པིག་ཞིག་ཞུ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ང་རང་རང་དྲིན་ཅན་རྩ་བའི་བླ་མ་གུན་ནེ་ཏེ་ནེ་ཁོང་ངི་གསུང་ང་མཛད་མཁན་ནང་བཞིན་དང་ཏེ་ནེ་རང་དགེ་བའི་བཤེས་གཉེན་གུན་ནེ་གསུང་ང་མཛད་མཁན་ནང་བཞིན་ཞིག་ཏེ་ནེ་ངས་ཏེ་བོ་ཞུ་ཅེས་སི་བརྩོན་འགྲུས་ཤིག་ཅོ་ཨིན་ཧ་ལ་ལེ། ཏེ་དུམ་བུ་ཁ་ཅིག་བཅོས་ཏེ་ཏེ་ནང་ནང་ཏེ་ནེ་ང་ཏང་དག་ས་རྗེ་བཙུན་འཕགས་མ་སྒྲོལ་མ་པོ་ཏེ་ནེ་ང་ཏང་སུ་བཞུགས་ཏེ་ཨིན་ཀྱག་ཟེར་ན་ད་ཏེ་བོའི་ནང་ཏེ་ནེ་དང་པོ་མདོར་བསྡུས་ཤིག་ངོ་སྤྲོད་ཙ་པིག་ཞིག་ཞུས་ན་ཏེ་ནེ་ང་ཏང་འཕགས་བཞི་སྐྱེད་ཡུམ་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་ཞུ་བ་ནོག་ལེ། ད་འཕགས་བཞི་ཞུས་ཏེ་འཕགས་པའི་ཏེ་ནེ་ང་ཏང་ད་དང་པོ་འཕགས་བཞི་སྐྱེད་ཡུམ་ཞུ་བ་ནོག་པ་ལེ། རྗེ་བཙུན་འཕགས་མ་སྒྲོལ་མ་ཏེ་ནེ་འཕགས་བཞི་སྐྱེད་ཡུམ་ཞུ་ན་ད་འཕགས་བཞི་ཞུ་མཁན་པོ་ཅི་ཨིན་ཀྱག་ཟེར་ན་ད་འཕགས་པ་ཧ་ལ་ལེ། ད་བཞི་བོ་ཅི་ཨིན་ཀྱག་འོ་ཏེ་འཕགས་པའི་རིགས་འཕགས་པ་ཟེར་ན་ད་ང་ཏང་ཅིག་ཟེར་ན་ད་ཁེ་ཏོག་ག་ང་ཏང་ཐག་ཤེས་ཧ་ལ་ལེ། འཕགས་ཤེས་ཟེར་ན་ཨི་ཟུག་ག་ང་ཏང་ཨིང་ལིཤ་ན་ཇམཔ་ཟེར་ཅེས་མེད་ན་ལེ། ད་ཏེ་ན་རང་ཨིན་ནོག་ཧ་ལ་ལེ། ང་ཏང་དཔེར་ན་ག་ནེ་འཕགས་ཤེས་ཟེར་ན་ད་ཉོན་མོངས་པའི་ནང་ནེ་ཏེ་ནེ་ཕི་ལོག་ག་བིང་ང་མཛད་དེ་འཕགས་ཏེ་ཏེ་ནེ་ཏེ་ཀ་ང་ཏང་ འོ་ཏེ་བོ་ཙོགས་པོ་ད་བཞི་བོ་ཏེ་ནེ་གོ་མ་ཕག་བཞི་ཞུ་ཁན་ནི་དོན་དག་པོ་ཅི་ཨིན་ཀྱག་ཟེར་ན་ཏེ་ནེ་ཕག་བཞི་ཞུ་ཁན་བོ་ཉན་ཐོས་དང་གཅིག་རང་རྒྱལ་དང་གཉིས་བྱང་ཆུབ་སེམས་དང་ཏེ་ནེ་སངས་རྒྱས་ཀྱི་གོ་འཕང་ཞུ་ནོག། ད་བཞི་བོ་ཧ་ལ་ལེ། ཉན་ཐོས་རང་རྒྱལ་བྱང་ཆུབ་སེམས་དང་ཏེ་ནེ་ཐམས་ཅད་མཁྱེན་པའི་གོ་འཕང་ཡ་སངས་རྒྱས་ཀྱི་གོ་འཕང་ཞུས་ཏེ། འོ་ཏེ་བོ་ཏེ་ནེ་སྐྱེད་བཅུག་ག་མཛད་ཁན་ད་སྐྱེད་གཞི་ཏེ་ནེ་ང་ཏང་དག་ས་ང་ཏང་སྐྱེད་ཡུམ་བོ་སུ་ན་ད་ཨ་མ་ལེ་ནང་བཞིན་སྐྱེད་བཅུག་ག་མཛད་དེ་ང་ཏང་ནང་ཏེ་ནེ་བིང་བཅུག་ག་མཛད་ཁན་ཡ་ཨེ་རོས་ཡ་ཨེ་རའིས་ཡ་ང་ཏང་ཀྲི་ཨེཊ་ཡ་ཏེ་ང་ཏང་ཉན་ཐོས་རང་རྒྱལ་བྱང་ཆུབ་སེམས་དང་སངས་རྒྱས་སི་ཏེ་ནེ་ང་ཏང་ས་ཚུགས་པ་ཕེབས་བཅུག་ཁན་ནི་ཏེ་ནེ་སྐྱེད་བཅུག་ཁན་ནི་ཡུམ་ཨ་མ་ལེ་ནང་བཞིན་ད་ཨི་ཟུག་ག་ཅི་ཞུ་ནོག་ཟེར་ན་ཏེ་ནེ་དག་ས་རྗེ་བཙུན་སྒྲོལ་མ་ཁོང་རང་ཏེ་ནེ་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་ཧ་ལ་ལེ། དག་ས་ང་ཏང་པྲཛྙཱ་པཱ་ར་མི་ཏཱ་ཧ་ལ་པྲཛྙཱ་པཱ་ར་མི་ཏཱ་ཞུ་ནོག་པ་ལེ། པྲཛྙཱ་པཱ་ར་མི་ཏཱ་ཁོང་རང་ཡ་ག་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་ཁོ་རང་ཀ་བོ་ང་ཏང་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་བོ་ཁོང་རང་བོ་ཏེ་ནེ་ང་ཏང་ད་ཨི་བོའི་ནང་ཏོ་ཞུ་ནོག་ཧ་ལ་ལེ། དྲང་དོན་དང་ངེས་དོན་ཞུ་ཁན་ནི་ང་ཏང་ཞལ་ཏེག་སལ་ཅེས་ཡོད་ཀྱག། ད་དྲང་དོན་དུ་མོལ་ཏེ་ནོག་ཧ་ལ་ལེ། དྲང་དོན་ཟེར་ཅེས་སི་དོན་དག་པོ་ང་ཏང་ཅི་ཞུ་ཀྱག་ཟེར་ན་དྲང་དོན་ལ་ཏེ་ནེ་ང་ཏང་ཨི་འཛམ་བུ་གླིང་ངི་ཏེ་ནེ་སེམས་ཅན་ཚང་མ་གདུལ་བྱ་ཚང་མ་ཧ་ལ་ལེ། ཨི་ཏེ་ནེ་སེམས་ཅན་གུན་ང་ཏང་འདུལ་ཆོག་པ། འོ་ཏེ་གདུལ་བྱའི་ཏེ་ནེ་ངོར་ཏེ་ནེ་དག་ས་ང་ཏང་རྗེ་བཙུན་སྒྲོལ་མའི་སྐུ་ཧ་ལ་བླ་མའི་སྐུ་བ་ལྷ་མོ་ཧ་ལ་ང་ཏང་ལྷ་མོའི་སྐུ་བ་ཏེ་ནེ་བཞེངས་ཏེ་ཨིན་མོལ་འདུག་པ། ཨིན་ཙོགས་སུ་ཨིན་ཀྱག་སུ་བཞུགས་ཏེ་ཨིན་ཀྱག་ཟེར་ན་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་ཁོང་རང་བཞུགས་ཏེ་ཨིན་ཀྱག། ཏེ་ནེ་པྲཛྙཱ་པཱ་ར་མི་ཏཱ་ཁོང་རང་བཞུགས་ཏེ་ཨིན་ཀྱག། ཧ་ལ་ད་དག་ས་ང་ཏང་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་སྐྱོད་པ་སང་འོ་ད་ཁོང་ཏེ་ནེ་དྲང་དོན་དུ་ཞུ་ནོག་ད་ལེ་ང་ཏང་། ད་དྲང་དོན་ཞུ་ཁན་ནི་དོན་དག་པོ་ང་ཏང་ཏེ་ཟུག་ཞིག་ཞུ་ནོག་ཧ་ལ་ལེ། ད་ཏེ་བ་ཡང་གསུང་ཅེས་མ་མང་པོ་ཡོད་ཀྱག་ཧ་ལ་ལེ། དཔེར་ན་ང་ཏང་དྲང་དོན་ཞུ་ཁན་བོ་ད་གདུལ་བྱ་གུན་ཧ་ལ་ལེ། ང་ཏང་ད་གདུལ་བྱ་ཟེར་ན་སུ་ཡོད་ཟེར་ན་ང་ཏང་སེམས་ཅན་ཚང་མ་ཨིན་ཀྱག་པ། ད་ཏེ་ཡང་ན་མི་སྐྱོད་ཚ་ལེ། ཏེ་ནེ་ཐེག་པ་ཆེ་ཆུང་སྣ་ཚོགས་ཅིག་ཡོད་དེ་ནོག། དག་ས་ངས་ཞུ་བའི་ཙོགས་ལ་ཉན་ཐོས་ཀྱི་ཐེག་པ་རང་རྒྱལ་གྱི་སེམས་དཔའ་བྱང་ཆུབ་སེམས་དཔའི་ཐེག་པ་དང་ཏེ་ནེ་སངས་རྒྱས་ཀྱི་གོ་འཕང་ཟེར་ཨ་ལ། འོ་ཏེ་ནེ་ཐེག་པ་ཏེ་ནེ་མ་སྣ་མིན་སྣ་ཚོགས་མང་པོ་ཞིག་ཡ་ཏེ་ནེ་དགོས་པ་ཙོགས་པོ་ཅི་ཡོད་ཀྱག་ཟེར་ན་ཏེ་ནེ་བསོད་ནམས་ཀྱི་ཚོགས་ཞུ་ནོག། ད་ང་ཏང་ཡེ་ཤེས་ཀྱི་ཚོགས་དང་བསོད་ནམས་ཀྱི་ཚོགས་ཞུ་ཀྱག། བསོད་ནམས་ཀྱི་ཚོགས་ཏེ་ནེ་བསགས་བཅུག་ག་མཛད་ཅེས་སི་ཕི་ཡ། ཏེ་ནེ་བརྗོད་བྱ་ཙོགས་པོ་ཅི་ཡོད་ཀྱག་ཟེར་ན་ཀུན་རྫོབ་བདེན་པ་ཞུ་ནོག་ད་ལེ། ཀུན་རྫོབ་བདེན་པའོ་གཙོ་བོར་བསྟན་ན་མཛད་ཁན་ནི་མདོ་ཞིག་ག་ཏེ་ནེ་ང་ཏང་དྲང་དོན་གྱི་མདོ་ཞུས་ཏེ་འོ་ཏེ་དྲང་དོན་ཞུས་ཀྱག། ད་ཞུ་ཅེས་སི་དོན་དག་པོ་ང་ཏང་ཅི་ཞུས་ཏེ་ནོག་ཟེར་ན། ཏེ་བས་ན་ཅི་ཡོད་ཀྱག་ཟེར་ན། དག་ས་ང་ཏང་སྒྲ་ཞུ་ནོག་པ། ད་སྒྲ་ཀ་ཟུག་ཞིག་ད་ཏེའོ་ཡང་ཙ་པིག་ཞིག་ཅི་ག་ཆ་ཅན་ང་ཏང་ཅི་ཞུ་ཆོག། ད་ཏེའོ་ཡང་བཀག་ས་རིགས་ཙོགས་ཤིག་ཆ་ཅན་ནོག། ད་ཏེའོ་མོལ་ཏེ་ནོག་ཧ་ལ་ལེ། དེ་ཁོ་ན་ཉིད་ཧ་ལ། དེ་ཁོ་ན་ཉིད་གཙོ་བོ་ཟེར་ན་དེ་ཁོ་ན་ཉིད་ཅི་ཞུ་ཀྱག་ཟེར་ན་ཨེམ་ཊི་ནེས་ལ་ཞུ་ནོག་ཧ་ལ། སྟོང་པ་ཉིད། སྟོང་པ་ཉིད་པོ་གཙོ་བོར་དངོས་སུ་མ་བསྟན་ན་ཧ་ལ་ལེ། མི་བསྟན་ཁན་ནི་མདོ་ཞིག་ག་ཏེ་ནེ་ང་ཏང་དྲང་དོན་གྱི་མདོ་ཟེར་ཀྱག། དཔེར་ན་ཏེ་བོ་ང་ཏང་ཅི་ཞུ་ཟེར་ན་ཀུན་རྫོབ་བདེན་པ་གཙོ་བོ་སྟོན་ན་མཛད་ཁན་ཅིག་ཧ་ལ། ཀུན་རྫོབ་བདེན་པ་གཙོ་བོ་བསྟན་ན་ང་ཏང་ཀུན་རྫོབ་བདེན་པའོ་གཙོ་བོ་ཅོས་ཏེ་ཧ་ལ་ཁག་ཅན་ཅོས་ཏེ་ཏེ་ནེ་དངོས་སུ་བསྟན་ཁན་ནི་མདོ་ཞིག་ག་ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན། འོ་ཏེ་བོ་ཏེ་ནེ་ང་ཏང་ད་ཀུན་རྫོབ་བདེན་པའང་ཏེ་ནེ་གཙོ་བོ་དངོས་སུ་ཅི་ཕི་ཡ་ཏེ་ནེ་ང་ཏང་བསྟན་ན་མཛད་ཀྱག་ཟེར་ན་དོན་དམ་བདེན་པའོ་ང་ཏང་བདེན་པའི་རྟོགས་ང་ཏང་ཧ་གོ་ཅེས་སི་ཕི་ཡ། འོ་ཏེ་བོ་ཏེ་ནེ་ཐབས་ཧ་ལ། དོན་དམ་བདེན་པའོ་ང་ཏང་ཧ་གོ་ཅེས་སི་ཕི་ཡ་ཏེ་ནེ་ཐབས་སུ། འོ་ཏེ་ཙོགས་ལ་ཐབས་སུ་གྱུར་བའི་ཏེ་ནེ་ང་ཏང་ཀུན་རྫོབ་པའི་ཏེ་ནེ་རྣམ་གཞག་ཟེར་ན་ཏེ་ཙོགས་སི་ཚིར་ཁ་ཙོགས་ཤིག་ཨིན་ནོག་ཞུ་བ་ནོག། ད་ཞུ་ཞུ་ཧ་ལ་ལེ། ད་ཞུ་ཅེས་སི་དོན་དག་པོ་ང་ཏང་ཏེ་ཨིན་ཀྱག་ལེ། ཏེ་ནེ་གདུལ་བྱ་ཐེག་པ་ཀ་ཟུག་སྣ་ཚོགས་ཤིག་ཡོད་འགྲོ། འོ་ཏེ་ཚང་མ་ཏེ་ནེ་བསོད་ནམས་དང་པོ་བསོད་ནམས་ཀྱི་ཚོགས་པོ་བསོད་ནམས་ཀྱི་ཚོགས་དགོས་པ་ཙོགས་པོ་བསོད་ནམས་ཀྱི་ཚོགས་པོ་ཏེ་ནེ་ང་ཏང་བསགས་ཅེས་སི་ཕི་ཡ། ཏེ་ནེ་བརྗོད་བྱ་ཀུན་རྫོབ་བདེན་པའོ་གཙོ་བོ་མཛད་དེ་བསྟན་ན་མཛད་ཁན་ནི་མདོ་བ་ཏེ་ནེ་དྲང་དོན་ཞུ་ནོག། ཀ་བ་ཏེ་ནེ་ང་ཏང་དག་ས་ལྟོས་ཞུ་མི་འདྲ། ཀུན་རྫོབ་དང་དོན་དམ་ཟེར་ཏེ་ང་ཏང་ཏེ་ནེ་ད་ཅི་ཞུ་ཀྱག་ཟེར་ན་ཏེ་བོ་ང་ཏང་ པྲོ་བི་ཞ་ནལ་ཧ་ལ་ལེ་པྲོ་བི་ཞ་ནལ་མི་ནིང་དང་ཏེ་ནེ་ཨལ་ཊི་མེཊ་མི་ནིང་ཟེར་ཏེ་ད་ལྟོ་ཙོགས་ས་གཉིས་མང་པོ་ཞིག་ང་ཏང་ཞུ་ཅེས་ཡོད་ཀྱག། ད་ཨི་ཅི་གེ་ན་དག་ས་ང་ཏང་ཨིང་ལིཤ་གུན་ན་ Sutra of the Provisional Meaning མོལ་ཏེ་ཡོང་ཅེན་དག་སའི་དྲང་དོན་ལ་ཧ་ལ་ལེ། ཏེ་ནེ་ངེས་དོན་པ་ང་ཏང་ Sutra of the ཏེ་ནེ་ཀོན་ཝེན་ཤ་ནལ་མོལ་ཏེ་ཏེ་ཟུག་ཡོད་དེ་ནོག། ད་ཅི་ནང་མེན་ནང་ཏེ་ནེ་ང་ཏང་ལུས་ཅན་གུན་ང་ཏང་སེམས་ཅན་ཚང་མ་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་བོ་ཏེ་ནེ་ང་ཏང་འཕགས་བཞི་སྐྱེད་ཡུམ་ཤེས་རབ་ཀྱི་ཕ་རོལ་ཏུ་ཕྱིན་མ་ཞུས་ཏེ་འོ་ཟུག་ག་ཏེ་ནེ་ང་ཏང་ཉན་ཐོས་རང་རྒྱལ་བྱང་ཆུབ་སེམས་སངས་རྒྱས་ཏེ་ནེ་སྐྱེད་བཅུག་ག་མཛད་ང་ཏང་སྐྱེད་ད་མཛད་ཁན་ནི་ཏེ་ནེ་ཨ་མ་ལེ་ནང་བཞིན་གྱི་ཀ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ནོག། འོ་ཏེ་ཁོང་ཏེ་ནེ་དྲང་དོན་ཏེ་ནེ་གདུལ་བྱ་དྲང་དོན་ནེ་ཏེ་ནེ་བླ་མའི་སྐུ་བ་ཕེབས་ས་མཛད་དེ་ང་ཏང་ཨི་འཁོར་བའི་ནང་ཡོད་ཁན་ནི་སེམས་ཅན་གུན་ལ་ཏེ་ནེ་ང་ཏང་ད་གནས་སྐབས་དང་མཐར་ཐུག་ཟེར་ཁན་ཅིག་ཡོད་དེ་ནོག་ཧ་ལ་ལེ། གནས་སྐབས་ཟེར་ན་ for the time being མ་ནེ་དག་ས་ང་ཏང་ཨིན་ན་བདུན་གང་ཙོགས་མོལ་ན་འགྲིག་པ་ཏེ་བདུན་གང་ཙོགས་སེ་ཏེ་ནེ་ང་ཏང་འཇིགས་པ་བརྒྱད་འཇུག་ཁན་ཡོད་ཀྱག། ཡ་ཏེ་ནེ་16་སོགས་ཏེ་ཟུག་ང་ཏང་མ་ནེ་མི་འདོད་པ་ཧ་ལ་ཏེ་ནེ་ང་ཏང་ཏེ་ཚང་མ་དགོས་ས་མ་ནོག་པ། ཨིན་ན་མ་དགོས་ན་ང་ཏང་ཏེ་ནེ་པ་སྡུག་བསྔལ་དང་ང་ཏང་མ་མང་པོ་ཞིག་ཡོང་བ་ཀྱག། ཏེ་ཚང་མ་སེལ་ཅེས་སི་ཕི་ཡ་ཧ་ལ་ད་འཇིགས་པ་བརྒྱད་དང་16་སོགས་སེ་ཏེ་འཇིགས་པ་ཚང་མ་མི་དགོས་ཤིན་ཅིག་ནང་ཏེ་མི་དགོས་ཤིན་ཅིག་ནང་ཏེ་ཚང་མ་ཏེ་ནེ་ང་ཏང་རང་བཞིན་གྱི་ཡོང་བ་ཀྱག། ཏེ་ཚང་མ་ཏེ་ནེ་སེལ་བཅུག་ག་མཛད་དེ་ཏེ་ནེ་ནམ་ཞིག་ཏེ་ནེ་ང་ཏང་ཕྱག་རྒྱ་ཏེ་ནེ་འོད་གསལ་ཕྱག་རྒྱ་ཆེན་པོ་མཆོག་གི་ང་ཏང་མཆོག་གི་དངོས་གྲུབ་ཞུས་ཏེ་ད་སངས་རྒྱས་ཀྱི་གོ་འཕང་ཞུ་ནོག་ཧ་ལ། སངས་རྒྱས་ཀྱི་གོ་འཕང་ཐོབ་པ་མཛད་ཅེས་ཏེ་ཡང་ན་གསང་སྔགས་རྡོ་རྗེ་ཐེག་པ་སངས་རྒྱས་ཀྱི་གོ་འཕང་ཐོབ་པ་མཛད་ཅེས་སི་ཕི་ཡ་དག་ས་ང་ཏང་སྐམ་ལག་ནང་བཞིན་མ་ནེ་མགྱོགས་པ་མྱུར་པོ་ཧ་ལ་ལེ་མ་ནེ་ཁོ་རང་འཕྲིན་ལས་ཧ་ལ་ལེ་ང་ཏང་མ་ནེ་ད་འཕྲིན་ལས་ང་ཏང་ཨེག་ཊི་བི་ཊིས་ཞུ་ནོག་ཧ་ལ་ལེ། མ་འཕྲིན་ལས་མྱུར་པོ་ཧ་ལ་ལེ། ཏེ་ནེ་ང་ཏང་གློག་ལྟར་མྱུར་ཟེར་ཏེ་ད་གློག་ཟེར་ན་དག་ས་ང་ཏང་ནམ་གུན་ནེ་ཏེ་ནེ་ང་ཏང་སྐམ་ལག་གུན་ལྷབ་ལྷབ་ཨེག་དམ་ང་ཏང་ཡ་སྐར་མདའ་ཙོགས་གུན་ཧ་ཡ་ཤུ་ཊིང་སི་ཊར་ཞུ་ཅེས་མེད་ན་འོ་ཏེ་ཙོགས་ལ་མ་མྱུར་པོ་ཨིན་མོལ་འདུག་པ། ཏེ་ནེ་རྗེ་བཙུན་སྒྲོལ་མའི་ང་ཏང་འཕྲིན་ལས་པོ་འོ་ད་ཏེ་ནང་བཞིན་ཏེ་ནེ་ང་ཏང་དག་ས་དུས་གསུམ་འདས་མ་འོངས་ད་ལྟ་ཚང་ཀའི་ཏེ་ནེ་སངས་རྒྱས་ཐམས་ཅད་ཚང་མའི་ཏེ་ནེ་འཕྲིན་ལས་ཀྱི་རང་གཟུགས་ཞུ་ནོག་ཧ་ལ་ལེ། འདས་པའི་སངས་རྒྱས། ཏེ་ནེ་མ་འོངས་པའི་སངས་རྒྱས། འོ་ཏེ་ནེ་ད་ལྟ་བའི་སངས་རྒྱས་ཙམ་ཞིག་བཞུགས་ཏེ་ན་འོ་ད་འོ་ཏེ་སངས་རྒྱས་རྣམས་ཀྱི་འཕྲིན་ལས་ཀྱི་ཏེ་ནེ་རང་གཟུགས་ཙོགས་པོ་ཧ་ལ་ལེ། ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ད་འཕགས་མ་ཞུ་ཁན་བོ་ང་ཏང་འོ་ཏེ་འཕགས་མ་ཞུ་ཁན་བོ་ཅི་ཨིན་ཀྱག་ཟེར་ན་ཏེ་ནེ་འཕགས་ལམ་ཏེ་ནེ་ཐོབ་ཁན་ནི་སེམས་མ་ཞུ་ནོག། ད་ང་ཏང་ཧ་ལ་འཕགས་ལམ་ཐོབ་ཁན་ནི་ཏེ་ནེ་ཅང་སེམས་མ་ཧ་ལ། འོ་ཏེ་ཏེ་ནེ་སེམས་མ་ཀ་བ་ཏེ་ནེ་ཕི་མེལ་ང་ཏང་ནོ་བལ་ཝན་ཡ་སཾསྐྲྀཏ་ང་ཏང་ཨཱརྱ་ཞུ་ནོག་ལ། ཨཱརྱ་ཡ་ཨིང་ལིཤ་ན་ཕི་མེལ་ནོ་བལ་ཝན་ནང་ཞུ་ནོག། འོ་ཏེ་ཁོང་ལ་འཕགས་མ་ཧ་ལ། ཏེ་ནེ་སྒྲོལ་མ་ཞུ་ན་ང་ཏང་སྐྱོབ་པ་མཛད་ཁན། ཨིང་ལིཤ་ན་ཏེ་ནེ་ང་ཏང་སེ་བི་ཡར་སེ་བི་ཡར་རེས་ཞུ་ཅེས་མེད་ན་ཡ་ཏཱ་ར་ཞུ་ནོག་ལེ་སཾསྐྲྀཏ་ན། སྐྱོད་པ་སང་འོ་ཏེ་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཧ་ལ་ལེ། ཏེ་ནེ་བདེན་པའི་ད་མ་ནེ་རྗེ་བཙུན་འཕགས་མ་སྒྲོལ་མ་ཞུན་ཅིག་དང་ཏེ་ནེ་མ་ནེ་སྟོབས་བཅུའི་དབང་ཕྱུག་ཧ་ལ་ང་ཏང་ཏེ་ནེ་ད་དག་ས་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་པ་ཏེ་ནེ་མཆོད་ཅིང་ཏེ་ནེ་བསྟོད་པའི་སྔགས་ཧ་ལ་ཀའོ་ཏེ་ནེ་ཕྱོགས་བཅུའི་ཏེ་ནེ་ཞིང་ཁམས་ནེ་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་ཏེ་ནེ་པ་ད་རྗེ་བཙུན་སྒྲོལ་མ་ཏེ་ནེ་ང་ཏང་ད་ཅི་ཞུ་ཀྱག་ཟེར་ན་ཏེ་ནེ་ཁོང་གུན་ནི་ཏེ་ནེ་བསྔགས་བརྗོད་བསྟོད་བསྔགས་སལ་ཅེས་སི་ཏེ་ཟུག་ཏེ་ནེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཡ་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འོ་ཀ་ཏེ་ནེ་ལྷ་མོའི་སྐུ་བ་བཞེངས་ང་མཛད་དེ་ཧ་ལ། འོ་ད་ཁོང་ཏེ་ནེ་ཙོགས་སེ་ཏེ་ནེ་འཕགས་མ་སྒྲོལ་མ་ཏེ་ནེ་ང་ཏང་ཏེ་ནེ་པ་བདེན་པའི་ཏེ་ནེ་མ་སྙིང་ཐག་པ་ནེ་ད་མ་ནེ་དད་པའི་སྒོ་ནེ་ཏེ་ནེ་ལྷག་པའི་ལྷར་བཟུང་སྟེ་ཏེ་ནེ་ང་ཏང་གསོལ་བ་སྨོན་ལམ་བཏབ་སྟེ་ང་ཏང་ཏེ་ནེ་སུ་ཞིག་ཨིན་ན་རིས་སུ་མ་ཆད་པའི་ད་བུ་ཚ་ཨིན་འགྲོ་བུ་མོ་ཨིན་འགྲོ་ཏེ་ནང་ནེ་ཏེ་ནེ་མཆོག་དམན་བར་གསུམ་ཟེར་ཏེ་མ་དྲག་པོ་ཨིན་འགྲོ་ཏེ་ནེ་དམན་པ་ཨིན་འགྲོ་ཏེ་ནེ་ཡ་བར་མ་ཞིག་ཨིན་འགྲོ་ཀ་ཟུག་ཞིག་ཨིན་ན་ཏེ་ནེ་སེར་སྐྱ་ཕོ་མོ་སུ་ཞིག་ཨིན་རུང་ཏེ་ནེ་ང་ཏང་ཏེ་ཚང་མ་ལ་ཏེ་ནེ་ཕན་ཅེས་སི་རེ་བས་ཏེ་ནེ་ང་ཏང་ལྷག་བསམ་བཟང་པོས་ཏེ་ནེ་བཞག་སྟེ་དག་ས་ང་ཏང་ཏེ་ནེ་རྒྱ་གར་འཕགས་པའི་ཡུལ་དང་ཏེ་ནེ་བོད་དི་སྐྱེས་ཆེན་མ་མང་པོ་ཞིག་གིས་ཏེ་ནེ་གོང་མ་རྣམས་ཀྱིས་ཏེ་ནེ་ཁོང་ཡ་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་གསུང་ངི་བསྟོད་པ་མ་ མ་མང་པོ་ཞིག་མཛད་དེ་ཀྱག་ཞུ་ནོག་ཧ་ལ་ལེ། བདེན་པའི་ད་བླ་མ་རྣམ་པས་དེ་ནི་ང་ཏང་རྒྱ་གར་རེ་དེ་ནི་པཎྜི་ཏ་མང་པོ་ཞིག་རྗེ་བཙུན་འཕགས་མ་སྒྲོལ་མ་པད་དེ་ནི་གསུང་གི་བསྟོད་པ་མང་པོ་མཛད་དེ་ཡོད་ཀྱག་ཧ་ལ་ལེ། བསྔགས་བརྗོད་མང་པོ་མཛད་དེ་ཡོད་ཀྱག། དེ་ན་ནང་བཞིན་བོད་ལ་ཡིན་ན་ཡང་དེ་ནི་བོད་དེ་སྐྱེས་ཆེན་དམ་པ་རྣམས་ཀྱིས་དེ་ནི་རྗེ་བཙུན་འཕགས་མ་སྒྲོལ་མ་དེ་ཟུག་དེ་ནི་ང་ཏང་སངས་རྒྱས་དེ་ནི་སངས་རྒྱས་ཐམས་ཅད་ཕྱོགས་བཅུའི་དེ་ནི་སངས་རྒྱས་ཐམས་ཅད་ཀྱི་ཕྲིན་ལས་ཀྱི་རང་གཟུགས་ཡང་ན་ཕྲིན་ལས་མ་མྱུར་པོ་མགྱོགས་པ་ང་ཏང་མ་ནི་ཉིན་སྒོམ་ན་ཉིན་ལ་དེ་ནི་ཕྲིན་ལས། མཚན་སྒོམ་ན་མཚན་ལ་ཕྲིན་ལས། དེ་ཟུག་དེ་ནི་ཕྲིན་ལས་མྱུར་པོའི་དེ་ནི་རྗེ་བཙུན་འཕགས་མ་སྒྲོལ་མ་ཁོང་ང་དེ་ནི་གསོལ་བ་ང་ཏང་རྩེ་གཅིག་ཏུ་བཏབ་ན་དེ་ནི་ང་ཏང་འདོད་དོན་ཐམས་ཅད་འགྲུབ་ཅེས་དང་དེ་ནི་ད་རེ་གོང་ས་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་དེ་ནི་ཐམས་ཅད་མཁྱེན་པ་ཁོང་གིས་གསུངས་ནང་བཞིན་ཅིག་དེ་ནི་རྗེ་བཙུན་སྒྲོལ་མ་ལ་ལྷག་པའི་དེ་ནི་ད་བདེན་པའི་ཡང་ང་ཏང་ཡི་དམ་ཞུ་ནང་ད་མི་འདུག་ཏེ་དེ་ནི་ལྟོས་ཕི་ཡ་ངས་འོ་ད་དེ་ནི་དེ་ཡང་ནང་དེ་ནི་དག་ས་ང་ཏང་དཔེར་ན་འཕགས་པའི་ཡུལ་ལ་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་ནཱ་གཱརྫུན་ཧ་ལ་ལེ། དེ་ནི་སློབ་དཔོན་ཆེན་པོ་ཅནྡྲ་གོ་མི། དེ་ནི་ཇོ་རྗེ་དེ་ནི་ང་ཏང་དི་པང་ཀར་ཤྲི་གྱཱན་ཀ་བོ་དེ་ནི་ང་ཏང་དག་ས་ཅི་ཞུ་ཆོག་ད་ང་ཏང་ཇོ་རྗེ་དཔལ་ལྡན་ཨ་ཏི་ཤ་ཧ་ལ་ཀ་བོ་དེ་ནི་ཇོ་རྗེ་དི་པང་ཀར་ཤྲི་གྱཱན་ཁོང་གུན་ནི་དེ་ནི་པད་དེ་ནི་སྐུ་ཚེ་མང་པོ་ཧ་ལ་དེ་ནི་རྗེ་བཙུན་སྒྲོལ་མ་སྒྲུབ་པ་མཛད་དེ་དེ་ནི་རྗེ་བཙུན་སྒྲོལ་མའི་དངོས་སུ་ཞལ་དེ་ནི་གཟིགས་ས་མཛད་དེ་དེ་ནི་ཁོང་ལ་ཕྲིན་ལས་མ་མང་པོ་དེ་ནི་ཐོབ་པ་མཛད་དེ་ད་དེ་ཡང་ནང་དེ་ནི་རྗེ་བཙུན་སྒྲོལ་མ་དེ་ནི་བདེན་པའི་དངོས་སུ་དེ་ནི་རྗེས་སུ་བཟུང་སྟེ་དེ་ནི་སྒྲོལ་མའི་དེ་ནི་ང་ཏང་རྒྱུད་ཙོགས་པོ་ཧ་ལ་ལེ་བཀའ་བབས་ཀྱག་པ་ད་ལེ་བཀའ་བབས་ཟེར་ཏེ་ང་ཏང་སྒྲོལ་མའི་རྒྱུད་དེ་བཀའ་བབས་པོ་སུ་བ་བབས་ཀྱག་ཟེར་ན་དེ་ནི་ཁ་ཆེ་པཎྜི་ཏ་ཆེན་པོ་དེ་ནི་ཉི་མ་སྦས་པ་ཞུས་ཏེ་འོ་དེ་པད་དེ་ནི་པཎ་གྲུབ་མ་མང་པོ་ཞིག་ག་དེ་ནི་རྗེ་བཙུན་སྒྲོལ་མའི་དེ་ནི་ད་སྒྲུབ་སྐོར་ཙོགས་བསྟོད་པ་ཙོགས་གསོལ་འདེབས་ཙོགས་སྨོན་ལམ་ཙོགས་དེ་ཟུག་མ་མང་པོ་ཞིག་དེ་ནི་རྒྱ་གར་རི་པཎྜི་ཏ་མང་པོ་ཞིག་གིས་དེ་ཟུག་ག་དེ་ནི་རྗེ་བཙུན་སྒྲོལ་མའི་ཞལ་གཟིགས་ཀྱག་ཞུ་ནོག། དེ་ཡང་ནང་དེ་ནི་ང་ཏང་དག་ས་བདེན་པའི་དཔལ་མགོན་འཕགས་པ་ཀླུ་སྒྲུབ་དེ་ནི་ང་ཏང་ད་བདེན་པའི་ནཱ་གཱརྫུན་ཧ་ལ་དེ་ནི་སློབ་དཔོན་ཆེན་པོ་ཅནྡྲ་གོ་མི་ཙོགས་དེ་ནི་ཇོ་རྗེ་དཔལ་ལྡན་ཨ་ཏི་ཤ་དི་པང་ཀར་ཤྲི་གྱཱན་ཙོགས་ཀུན་དེ་ནི་ང་ཏང་རྒྱ་གར་རི་པཎྜི་ཏ་ཞལ་གཟིགས་མཁན་ཧ་ལ། དེ་ན་ཙོགས་ལ་དེ་ན་ང་ཏང་གངས་རིའི་ལྗོངས་ཞུ་ནོག། ད་ང་ཏང་གངས་རིའི་ལྗོངས་ཟེར་ན་ཀ་ཏོ་བོད་ཁ་བ་ཅན་ནི་ལྗོངས་ལ་དེ་ནི་ང་ཏང་དག་ས་ས་དགེ་དེ་ནི་རྗེ་བཙུན་གྲགས་པ་རྒྱལ་མཚན་ལ་ཞལ་གཟིགས་ཏེ་དེ་ནི་ཁོང་ནི་དེ་ནི་སྒྲོལ་མ་21་གི་དེ་ནི་བསྟོད་པ་མ་ནི་རྣམ་བཤད་མ་རྒྱས་པ་མཛད་དེ་ཡོད་ཀྱག། དེ་ནང་བཞིན་ཅིག་དེ་ནི་རྒྱལ་བ་རྒྱལ་མཆོག་སྐུ་ཕྲེང་དང་པོ་རྒྱལ་བ་དགེ་འདུན་གྲུབ་པའི་དེ་ནི་སྒྲོལ་མའི་དེ་ནི་ཕྱག་འཚལ་སྒྲོལ་མ་21་གི་དེ་ནི་ཊཱི་ཀ་ཙོགས་དེ་ནི་མ་མང་པོ་མཛད་དེ་ཡོད་ཀྱག། དེ་ན་ཙོགས་ལ་ང་ཏང་བོད་ཕྱོགས་ན་རྗེ་བཙུན་ཐམས་ཅད་མཁྱེན་པ་དེ་ནི་ཏཱ་ར་ནཱ་ཐ་ལ་དེ་ནི་ཏཱ་ར་ནཱ་ཐའི་དེ་ནི་ང་མ་ནི་སྒྲོལ་མའི་རྒྱུད་དེ་འབྱུང་ཁུངས་དང་། འོ་ན་དེ་ན་ཙོགས་ལ་དེ་ནི་དངུལ་ཆུ་ང་ཏང་དངུལ་ཆུ་དྷརྨ་བྷ་དྲ་ཧ་ལ་ལེ། དངུལ་ཆུ་དྷརྨ་བྷ་དྲའི་དེ་ནི་གསུང་སྒྲོལ་མ་21་གི་བསྟོད་པའི་རྣམ་བཤད་དག་ས་ང་ཏང་ཨུཏྤལ་ཆུན་པོ་ཞུ་མཁན་དང་། འོ་ད་དེ་ན་ནང་བཞིན་ཅིག་དེ་ནི་ང་ཏང་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་དེ་ནི་ང་ཏང་དག་ས་ཨི་ཆུང་ཕུག་ཞུ་ས་དེ་ནི་རྗེ་བཙུན་སྒྲོལ་མ་དེ་ནི་གསོལ་བ་བཏབ་པ་མཛད་དེ་དེ་ནི་སྒྲོལ་མའི་ཞལ་གཟིགས་ཏེ་དེ་ནི་སྒྲོལ་མ་དེ་ནི་སྐྱབས་བདུན་པ་ཞུ་ཅིག་ནང་དེ་ནི་ལྗགས་རྩོམ་མཛད་དེ་དེ་ནི་སྒྲོལ་མའི་དེ་ནི་བསྟོད་པ་ཕུལ་ལ་མཛད། ད་དེ་ན་ནང་བཞིན་ཅིག་དེ་ནི་བོད་ཁ་བ་ཅན་ནི་ལྗོངས་ལ་དེ་ནི་བདེན་པའི་ད་མ་ནི་དག་ས་རྗེ་བཙུན་འཕགས་མ་སྒྲོལ་མ་དེ་ནི་བསྟོད་པ་ཕྱག་འཚལ་21་མའི་རྣམ་བཤད་ཙོགས་དེ་ཟུག་མ་མང་པོ་ཞིག་དེ་ནི་ང་ཏང་དེ་ནི་གཞན་ཡང་དེ་ནི་ང་ཏང་གསང་སྔགས་གསར་རྙིང་དེ་ནི་ཀརྨ་དང་གཏེར་མའི་དེ་ནི་བླ་མ་རྣམས་ཀྱིས་དེ་ནི་སྒྲོལ་མའི་ང་ཏང་སྒྲུབ་ཐབས་དང་དེ་ནི་སྒྲོལ་མའི་དཀྱིལ་ཆོག་ཞུ་མཁན་དང་དེ་ནི་སྒྲོལ་མའི་ལྷ་ཚོགས་སོགས་མ་མང་པོ་ཞིག་ཡིག་ཆ་མང་པོ་ཞིག་དེ་ནི་མཛད་དེ་ཡོད་ཀྱག། འོ་ད་དེ་ཚང་མ་དེ་ནི་ཅི་ཡིན་ཀྱག་ཟེར་ན་དེ་ནི་རྗེ་བཙུན་སྒྲོལ་མ་འོ་པ་དེ་ནི་ང་ཏང་ཕྲིན་ལས་མྱུར་པོ་དེ་ནི་ཀ་ཟུག་ཞིག་གི་ནང་དེ་ནི་ང་ཏང་དག་ས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཕེབས་ཤེས་ས་གྲོགས་ཕྲིན་ལས་མ་མྱུར་པོ་ཡིན་མཁན་པའི་བྱ་དེ་དེ་ནི་རྗེ་བཙུན་སྒྲོལ་མ་དེ་ནི་དང་པོ་རྗེ་བཙུན་སྒྲོལ་མ་ཞུ་མཁན་པོ་སུ་བཞུགས་ཏེ་ཀྱག། དེ་ནི་ང་ཏང་རྒྱ་གར་རི་པཎྜི་ཏ་དང་བོད་ཀྱི་པཎྜི་ཏ་རྣམས་ཀྱིས་དེ་ནི་ཀ་ཟུག་ཀ་ཟུག་ག་དེ་ནི་བསྟོད་བསྔགས་མཛད་དེ་དེ་སྐོར་པོ་ངས་ཙ་པིག་ཞིག་ཞུས་ཏེ། འོ་ད་དེ་སྟིང་ནས་དེ་ནི་ཀུ་ལེ་ཀུ་ལེ་ཡ་དེ་ནི་སྒྲོལ་མ་གཉིས་དག་ས་ང་ཏང་སྒྲོལ་མ་ཁོང་རང་པོ་དང་པོ་སྐྱེ་བ་སྔོན་མ་ཐུགས་ཀ་ཟུག་ག་སྐྱེ་ད་མཛད་ཀྱག། དེ་ནི་སུའི་སྲས་མོ་ཡིན་ཀྱག། དེ་ནི་ ཚིར་ཚིར་ལ་ཏེ་ཟུག་ག་ཏེ་ནེ་ངས་དུམ་བུ་ཁ་ཅིག་ཡ་ནི་སེག་ཤན་ཁ་ཅིག་ཅོས་ཏེ་ཞུ་ཅེས་སི་བརྩོན་འགྲུས་ཅན། ཏེ་ནེ་དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ། ད་ཐུགས་ཕན་གསོ་བའི་རེ་བ་ཨིན། ཐུགས་རྗེ་ཆེ།